ูล่ะกูดูล่ะတော့เว้ยมันน่ะเปลี่ยนแบงค์นี่ตั้วไปไหนล่ะโอเคจ้ะตั้วไปไหนมั้ยเอ๊ะอ่ะสุอเซบีบีก็อะพุ่งเสร็จแล้วมั้ยอ๋อแต่ขนาดนี้อุ๊ยเราไปหน้าย่างเลยอ๋อข้างหน้ามาจังเก็บพี่เป้หึตะไม่ตั้วอยู่ไปมั้ยลิมีอยู่เนี่ยတော့พี่พุ่งตะคาได้ပြောจริงพี่ไปตั้วอยู่ได้တော့มั้ยอ๋ออ่ะสุตะมรุดีมาสั่งอีกสั่งเลยเนาะครับอะไรวะเรียกพี่วะมาฮัลโหลมาลูกขอไล่ตาลิตราฮัลโหลขอไล่ดิต่อไปกว่าไม่ขอเราเสร็จละไปพี่ๆเกวียนหมู่อแยสุนี่ขอไล่ตาอ๋อมาขอร้องขอมาอะไรนะมาขอร้องขอมาลูกช้าจังลูกมาขอร้องสุดีไม่ได้ขอมาลูกเข้าดีนะมาลูกขอร้องอ๋อไอ้แม่กูขอไล่ดีตระเนี่ยมาขอร้องสุยังนั่งมันชูอะไรกูดูรู้กะเบน้าตั้วท่านี่แต่ไม่ติดหรอกก็มาล่ะเสียเอ้กูดูมาเลยตั้วรู้สิไม่ไทกูขอตั้วไล่ป่ะล่ะอึดปี้ได้มะล่ะตีดาวเสียแกโหลืนไทกะแมนลีดาสรอดิกูปิ้วเราปี้ดิเอ้อะสุไม่ไทไม่ตะแกงจีนไล่ตั้วไล่เนาะโอเคเสียจังไล่ตั้วมาเลยอุเลอุเลอุเลเตียวอุเลโอตุ้ยจินโนแหละโฮอะหญ่ามิงออกมาส่องเลยเอ้ยเสียอะซูตูเนคณะไล่ตัวไล่ออกมาเอโอเคเสียมาเนตัวตุ้ยไล่ออกมาเปเป้ตะมี้ที่มาหนีแกมั้ยเนาะเอตัวไล่ออกมาอ๋อตรากูดูทันมั้ยเนาะยောက်ลาไปละอ๋ออูเลียจนเราถွေးกินเลยซุโลဟုတ်เด้ตาดีเจ้ามาจาวัวซาเตียวยောက်อยู่เลยจาลูกอูเลียส่งทันมิลาไปละโอเคจนเราบากุญญีไปยามะไอ้จောက်เลยซวยลูกอูเลียยောက်กินลูกมองอยู่เว้นได้มั้ยซวยเว้ยไปบาล่ะอูเลียตะเมียจ้ามาอยู่ไม่กลัวตู้ตัวเซฟหลูลูกอุลีอ่ะบลาหลูจินโลละตําบ่อတော့อุลีไม่ติดอยู่กว่ามองตําเมทินก็ไปเก็บบามองเลยอโจชิอุลีได้อโจชิแล้วตําบ่อทุกตําหมาไปတော့ไปบ่งาโอชาพี่รอเลเซอร์ซวยตีเล็กๆทุกลายาวอ่ะงาละตันลาได้อยู่ท่าได้อะล่ะมิ้นญิมาปูด้วยเวท่าได้บาล่ะเอ๊ะบลูนี่เนี่ยป่ะมายအေးဟာဆွဲတီးလေးကတော်တော်လေးအကောင်းတာပဲအေးဟုတ်တယ်ဒီမှာနေနေဆိုရင်တတော်ကိုလိုက်နေအေးဟုတ်ငါငွေချိန်ပဲကွာဘာငွေချိန်ပြီးသွားပြီမင်းလိုချင်တယ်ဆိုယူထားလားခုလောလောဆယ်မင်းရှိတာပဲငါ့ကိုပေးထားလားနောက်မှကြာပဲကွာဘယ်လိုလဲซาดิเลียล่าไล่ตากูตู้เลยจริงๆเลยสวยอยู่ท่าไล่ดิ
ငွေလိုရင်တရားဆက်ပေးထားမယ်နိဟုတ်ရရရဲ့တရားဟိုငွေဆက်ပေးမယ်ဆိုရင်အချင်းချင်းတင်တယ်ဟိုကိုတို့မှငွေရှိတယ်ဒီမှာလေးတော့ကိုပဲစဉ်းစားနေတာသူ့ဘယ်လိုပြောပြီးတော့ပြင်ကောင်းမလဲတဲ့ကိုတို့အားစဉ်းစားနေလားတရားအနီလာရောဟန်နီအတွက်ဇန်ညူကောက်ကောက်လေးတပုတ်ရေးပေးပါလားယင်ဟိုဒိန်နဲ့မှမြအထင်ကြီးသွားအောင်လို့ခုလေသမီးရထားရဲ့ဇက်ကအရန်ကောင်းနေတော့မပေါ့နဲ့ तू ကဇက်တစ်ခုလုံးကန်လုံးမဲ့ तू ဇက်ရောင်းမလို့ခေါ်တယ်အခုဒီမှာရေးထားပေးပြီကြော့ဖတ်ကြည့်လိုက်โอ้ตะมิถွေนี่ล่ะนอกจ่ายเนาะปฏิทาย่อสัญญ์เตชาผัดทาปิ่นสุละเมเนเนี่ยเอาเลี้ยงจินทาล่ะโอเคဆောမေငယ်နင်မျက်နှာလည်းမကောင်းပါလားနင်မကောင်းလားရင်နင်ဘာဖြစ်လို့လဲဟဲ့မမေးနေရလေနင်မင်းမကောင်းလားလို့အေးအကြည့်ချင်းနင်မကောင်းလို့အေးတခုခုဖြစ်သွားမှာဘယ်ပြီးကြောက်လို့ကြောက်တယ်။အော်။ဒီချင်းရလဲဟိုနေရနေစီကိုပို့ပြီးတော့ပြေးရဆိုင်ပြီးသူကြီးစိတ်ချမ်းသာအောင်ထားပြီးလိုက်တော့ပါ။နော်။ဘုန်းနဲ့ဆက်လက်နေမို့啊ညာလုံးညုံနေလာခဲ့ဖို့ပေါ့။ဟုတ်။ဟုတ်။နောက်တော့တူတူကားကြမယ်နော်။ပိုးနဲ့ဟန်နေတော့မနှက်ပြန်ဆပြီးတော့ဇက်ကားထဲမှာပါဝင်တဲ့ဇက်ဝင်ခန်းတွေကိုအဓိကထားပြီးတော့ထွင်းနေနှစ်ပတ်ပေးမယ်နော်ပြီးရင်ရုပ်ရှင်ဆရိုက်မယ်နှစ်ပတ်အတွင်းပြက်ကွက်လို့မဖြစ်ဘူးနော်နားလေလားဟောက်အနီမိုမောင်ထုကရိုက်ကူးမဲ့ရဲ့မှာအလုံးစင်သင်းဖြစ်အောင်လို့ပြင်ထားတာတွေကိုတေချာပြန်ပြီးတော့စစ်ပါအေးဒီအွန်လိုင်းတို့အဖွဲ့ပါလေလိုအပ်အုံးလဲဆိုတာကိုလည်းမင်းကတစင်မေးပေးဂျက်ကူရက်ကိုမရွှေ့ချင်ဘူးနော်ဟုတ်ကဲ့အနီမောဘွာအင်ပြန်နာချင်နားလိုက်တော့ဟန်နီမမီတို့အင်ပြန်နာအောင်ကမိတတရားလည်းနေကောင်းတာမဟုတ်ဘူးကဲအားလုံးလုံးဆရာရှိတာလောက်ကြတော့အနီမောတို့ပြန်ပြီနော်ဟုတ်ပါအနီမောလာဟန်နီသူပြင်းနေမကောင်းလို့ဆုံးလမရမှန်တိုင်းပြောခဲ့ရပဲချမ်းမြေပို့နင်ဒီ training မသွားဘူးလားရှိတော့ရှိရဲ့ဟာဒ
ဒါမဲ့မင်းဖြန်မှာအရင်တယောက်ဆောင်နေနဲ့တင်းနှန်းစမှာလीငါတို့တတိယလည်းနေမကောင်းဖြစ်နေရနဲ့တင်းနှန်းစောစောနားဟန်းလဲလို့ငါလည်းနင်းစီဝင်လာဟဲ့နင်းဆိုင်ရဖွင့်နာလားတိမ့်နေရလားအခုမှဆိုင်ဖွင့်တော့ပါဟာအတော်ခိုင်းနိုင်လှုပ်ပေးနေရတာရဲ့ဆိုင်မှာကုန်နေတဲ့ပစ္စည်းလေးဝင်ဝင်နေရတာရဲ့အဲ့ဒါကြောင့်ငါအခုမှဆိုင်ဖွင့်ရတာရဲ့ဟုတ်နေတခုစားလေးပါစားမလဲငါပြင်လိုက်မယ်နေပါစေငါမစားတော့ပါဘူးနေလုံးချာရှာလောက်ထားလိုက်လीငါဆိုင်ကူခင်းမိမယ်အေးဟိုပါလေးဟဲ့ငါရိုးရအောင်ပါဖုန်းဆန်းခေါ်လိုက်မကောင်းလားအေးကောင်းတယ်တော်စင်မှာခေါ်လိုက်ဟာငါလူဆုံအောင်